ମୋ ନାଁ ହଉଛେ ରୁଦ୍ର ସିଂ ମାଝୀ। ମୁଇଁ ହଉଛେ ଇ ଯେନ୍ ଘର ଢୁଲିଛେ, ଇ ମାଲିକ ହଉଛେ ମୋର୍ ଡେଢ଼ ଶଲା ଏ, ମୁଇଁ ତାଙ୍କର ଜ୍ୱାଇଁ। ତ ଗଛ୍ ଢୁଲଲା ବୋଲିକରି ଖବର ପାଇଲି, ଆରୁ ମୁଁ ତୁରନ୍ତ ଇ ଗାଁକେ ଆସିକିନା ରହିଛେ। ତାପରେ ଇ ଗଛଟା ବହୁତ ଦିନରୁ ଗୋଟେ ଅଲଗା ପ୍ରକାର ପୁରୁଣା ହେଇକିନା ଗଛଟା କୁଇବାକେ ଯାଇଥିଲା। ସେଥିର୍ ଲାଗି ମାନେ ଥାନାକେ ଯାଇକରି ରିପୋର୍ଟ ବି ଦେଇଥିଲେ ଯେ ଗଛଟା ଏମିତି ହେବା ନା, ଘର ଉପରେ ପଡ଼ିଯିବା ନା ବୋଲିକରି ବି କୁହାହେଇଥିଲା। ଫେର୍ ରିପୋର୍ଟ ବି ଯାଇଥିଲେ। ରିପୋର୍ଟ ଗଲା ପରେ ସେ ଆଡ଼େ ରାମପୁରରେ ଅଛନ୍ ଥାନାରେ, ତାପରେ ଇଆଡ଼େ ଗଛଟା ଢୁଲି ଯାଇଛେ ଘରେ। ତ ଘର ସବୁ ଭାଙ୍ଗି ଚୁରମାର ହେଇଯାଇଛେ। ତେଣୁ ଆମେ କହିବା ଅନୁସାରେ ଯେ ସରକାର ତରଫରୁ କିଛି ଗୋଟେ ସହାୟତା ଦେଲେ ନିଶ୍ଚିତ ରୂପରେ ଆମେ ଉନ୍ନତି ହେବୁ ବୋଲି ଆମେ ଆଶା କରୁଛୁ। ପାଖାପାଖି କେତେ ଟଙ୍କାର କ୍ଷୟକ୍ଷତି ହେଇଛି? ପାଖାପାଖି ମ୍ୟାକ୍ସିମମ୍ ଲକ୍ଷେ ଉପରେ ଖର୍ଚ୍ଚ ଯାଇଛି। ମାଝୀ ଆଜ୍ଞା, କମରାଘାଟ। କାଣା ହେଇଛେ ଘଟଣା? ଗଛ ତ ପଡିଥିଲା ଆଜ୍ଞା, ପଡାଇ ଦେଲେ। କିଏ ପଡାଇ ଦେଲେ? ସେ ଗଛ ମାଲିକ ତ ପଡାଇଲା ଆଜ୍ଞା। ତାପରେ କାଣା ହେଲା? କାଁଟା ହେଲା ତାର ପଛେ? ଦେଲା କେତେ ଢୁଲଲା ଆଜ୍ଞା ଆମର ଘରେ। ସେ ମାଲିକ ସେ ପଡାଇଲା ଆର ନାଇଁ ବୋଲଲା। ଆରେ ସେ ମାଲିକ, ଗଛ ମାଲିକ କାଟବୁ ବୋଲଲା କେ ନାଇଁ ବୋଲଲା ସାର୍। ଆର୍ ମୋର ଘରେ ସବୁ ବସଲି ଗଲା, ଅଦରି ଗଲା, ଚାଉଲ ଗଲ, ସବୁ ଆରଲା ମାରଲା ହେଲା। ମୋର ପିଲା ଝିଲାକେ ମୁଇଁ କେନ୍ତା କରି ବଞ୍ଚାଇବି ଆର୍ କେନ୍ତି ରାନ୍ଧି ଖାଇବି? ଏ ବର୍ଷା ମାସ କେଟଲା, ମୁଇଁ କେନ୍ତା ହେଇ ରହିବି, କେନ୍ତା ହେଇ ଖାଇବି? ମୋର ନାଁ ବାରୁ ମାଝୀ, କମରାଘାଟ ଗ୍ରାମ ବାସିନ୍ଦା। ଘଟଣା ଆଜ୍ଞା ଦେଖୁନ୍, ଏଇଟା ଘର ଉପରେ ଗଛ ଗୁଟେ ପଡି ଯାଇଛେ, ଭାଙ୍ଗି କରି ପଡି ଯାଇଛେ, ବିନା ପବନ, ଦୁକା ପବନରେ ଗଛ ଗୁଟେ ପଡି ଯାଇଛେ, ତାଙ୍କର ପରିବାର କ୍ଷତିଗ୍ରସ୍ତ ହେଇଛନ୍। ତାଙ୍କର ଘରେ ପାଞ୍ଚ ପରିବାର ଅଛନ୍, ସେମାନେ ଏବେ ଏନ୍ତି ବାହାରେ ରୋଷେଇ ବାସ କରି, ବାହାରେ, ଇ ବର୍ଷା ଦିନର ବେଳର କଥା ତ, ବାହାରେ ରୋଷେଇ ବାସ କରି ଖାଉଛନ୍, ବାହାରେ ରହୁଛନ୍। ସେମାନଙ୍କର ଲାଗି ତ କାଣା ଗୁଟେ ବ୍ୟବସ୍ଥା ଆମେ ଗ୍ରାମବାସୀ ହିସାବରେ ବି ତାଙ୍କୁ ସାହାଯ୍ୟ ଇଏ କରୁଛୁ। ସରକାରକେ ଆମେ ଅନୁରୋଧ କରୁଛୁ, ଗ୍ରାମବାସୀ ହିସାବରେ ସେ ପରିବାରକେ କିଛି ଗୁଟେ ଥଇଥାନ, ସରକାରୀ ସହାୟତା ପ୍ରଦାନ କରବାର ଲାଗି ଆମେ ଗ୍ରାମବାସୀ ହିସାବରେ। ପାଖାପାଖି କେତେ ଟଙ୍କାର? ପାଖାପାଖି ତ ଲକ୍ଷେ 2 ଲକ୍ଷ ଟଙ୍କା ତାର ଇଟ୍ ଖର୍ଚ୍ଚ ସବୁ, ଏଇ ସିଟ୍ ସୁଟା ସବୁ ତ ନଷ୍ଟ ହେଇଯାଇଛି ସେଟା। ଘରେ ଆଉ କାଣା କାଣା ସବୁ ସାମଗ୍ରୀ? ଭିତରେ ଧାନ ମାଣ୍ଡିଆ ଯାହା ଥିଲା ସେଟା ବି ତାର ଉପରେ ବି ଗଛ ପଡି କରି ସବୁ ନଷ୍ଟ ହେଇଯାଇଛେ। ତ ଏ ବିଷୟରେ ନେଇକିରି ଆପଣ ଉଚ୍ଚ ଅଧିକାରୀକୁ ଜଣେଇଥିଲେ? ହଁ, ଉଚ୍ଚ ଅଧିକାରୀ ମାନଙ୍କୁ ମଧ୍ୟ ଦରଖାସ୍ତ ଦିଆ ହେଇଛେ। ବିଡିଓ ସାର୍ଙ୍କୁ ଯାଇଥିଲୁ, ଛୁଟିରେ ଅଛନ୍। ତହସିଲଦାରକୁ ବି ଦିଆ ହେଇଥିଲା, ସେନ ବି ଛୁଟିରେ ଅଛନ୍, ଆଜି କେ ନାଇଁ ନା। ତଥାପି ଆମେ ତାଙ୍କର ସହିତ, ତାଙ୍କର ପଛେ ଯାଇକରି ଲାଗବୁ ଆର୍ ଏ ସରକାରୀ ସହାୟତା ଯାହା ଅଛେ ସେଇ ବାବଦରେ ତାଙ୍କୁ ପ୍ରଦାନ କରବା ପାଇଁ ଆମେ ଗ୍ରାମବାସୀ ହିସାବରେ ମାଝୀ, ମୋର୍ ଗାଁ ହଉଛେ କମରାଘାଟ। ଆର୍ ଇଟା ମୋର୍ ବଡ ଭାଇର ଘର୍। ଇ ଘର୍, ଏଇ ଗଛ୍ ନାଇଁ ଭାଙ୍ଗବା ପୂର୍ବରୁ ଆମେ ଏଇ ଜମି ମାଲିକ୍ କେ ବି କହିଥିଲୁ। ହେତ୍କି ବେଲେ ଜମି ମାଲିକ୍ କହେଲା ଯେ ଗଛ୍ ତ କଟ୍ କଚରି ହେଇଛେ। ତ ଆମେ ଡିସେମ୍ବର ମାସରୁ ତାକେ କହେଲୁ। ସେ ଗଛ୍ ମାଲିକ୍ ମନା କରତେ ନେଲା, ତାପରେ ଗଛ୍ ପଡିଗଲେ ତୋର ଦାୟୀ ବୋଲି ଆମେ ଗଛ୍ ମାଲିକ୍ କେ କହିଥିଲୁ। ସେ ଗଛ୍ ମାଲିକ୍, ମୁଇଁ ଗଛ୍ ମାରାଇବାକେ ଦେଲେ, ସେ ମାଲିକ୍ ଗଛ୍ ମାରାଇବାକେ ଦେଲା ନାଇଁ। ତାପରେ ଗଛ୍ ପଡିଗଲା ଭିତରେ ଆମେ କହିଲୁ ଯେ ଗାଁର ସମାଜ ବି ବସିକିନା କହିଲୁ ସେ ଘର୍ ମାଲିକ୍ କେ, ତ ଭାଇ, ଇଥିରେ କ୍ଷତିପୂରଣ ତୁଇ ହେଲେ ଦେ, ନହେଲେ ତୁଇ ଯେନ୍ତା ବନ୍ଦୋବସ୍ତ କରିଦେବା କଥା କରିଦେ ବୋଲି କହିଲୁ। ସେ ଘର୍ ମାଲିକ୍ ବି, ଜମି ମାଲିକ୍ ବି କିଛି କହେଲା ନାଇଁ। ତାପରେ ବାଧ୍ୟ ହେଇକରି ଆମେ ଥାନାରେ ଦ୍ୱାରସ୍ଥ ହେଲୁ। ଆର୍ ଥାନାରେ ଆମେ କହିଲୁ ଯେ, ଆପ୍ଲିକେସନ ବି ତାର ପୂର୍ବରୁ ଦେଇଥିଲୁ। ତାର ପୂର୍ବରୁ ଦେଲା ପରେ ସେ ଗଛ୍ କାଟବା ଲାଗି ସେ ଯେନ୍ ଦିନ ଆମେ ଏଇଟା ଗଛ୍ କାଟବା ଲାଗି କହି ଯାଇଥିଲୁ, ଯେନ୍ ଆପ୍ଲିକେସନ ଦେଲୁ, ସେଦିନ ଗଛଟା ପଡି ଯାଇଥିଲା ନା। ପଡିଗଲା ପରେ ଆରୁ ଆମେ ତ ସିଆଡ଼େ ଥିଲୁ, ଥାନାରେ ଥିଲୁ। ତାପରେ ଆସଲା ପରେ ଗଛ୍ ଭାଙ୍ଗି ଯାଇଛେ, ଆମେ କାଣା କରବୁ ବୋଲୁ। ଆରେ ଆଜି ଏକା ଆମେ ଡିସାଇଡ୍ କଲୁ ଯେ ଗାଁର ସମାଜ ବସିକି ଡିସିଜନ କଲୁ, ଡିସିଜନ ଭିତରେ ନେଇକି ସେ ମାଲିକ, ଏ ଜମି ମାଲିକ, ଗଛ୍ ମାଲିକ ଆମକେ କିଛି ତୁମର ଯେନ୍ଟା ନଷ୍ଟ ହେଇଛେ ମୁଇଁ ଦେଇ ନାଇଁ ପାରେ, ମତେ ଯାହା କରବା କଥା କର, ମାରବା କଥା ମାର କି ଯାହା ବି କର ବୋଲି କହେଲା। କହେଲା ପରେ ଆମେ ଆର୍ କିଛି ନାଇଁ କଲୁ, ଥାନା ନେଇ ଯିବୁ ବୋଲି କରି କଲୁ। ଥାନା ନେଇ କିଛି ଥାନା ନେ ବି ଆମେ ତ ଦିଆ ହେଇଛେ, ଥାନା ନେ ଦିଆ ହେଇଛେ, ଫରେଷ୍ଟ ନେ ଦିଆ ହେଇଛେ, ଫେର୍ ଇ ତହସିଲଦାର କେ ଦିଆ ହେଇଛେ, ଆରୁ ବିଡିଓ କେ ଦେମୁ ବୋଲି ଯାଇଥିଲୁ, ତ ବିଡିଓ ସାର୍ ନାଇଁ ନା, ଆଉ ତହସିଲଦାର ବି ନାଇଁ ନା। ତାପରେ ବାଧ୍ୟ ହେଇକନା ଆମେ କାଣା କରମୁ, ଆର୍ ମିଡିଆ ସହଯୋଗ ଧରଲେ ଏକା ହେମା ବୋଲୁ, ଆର୍ ମିଡିଆ ସହଯୋଗ ଧରିକିନା ଆମେ ମିଡିଆ ସହଯୋଗରେ ଏଟା ଆପଣ ମାନକେ ଗୁହାରି କରୁଛୁ। ଆର୍ ସରକାର କେ ବି ଆମର ଗୁହାରି ଯେ ଆମ ଇ କେତେ ପାଞ୍ଚଟା ପିଲା ଅଛନ୍, ପାଞ୍ଚଟା ପିଲା, ତାଙ୍କର ପରିବାର ପାଞ୍ଚଟା ଅଛନ୍, ପାଞ୍ଚଟା ପରିବାର ଯେମିତି କି ବହୁତ ଅସୁବିଧାରେ ଅଛନ୍। ସେ ପରିବାର ଯେନ୍ତା କି ତାଙ୍କର କେତେ କ୍ଷୟକ୍ଷତି ହେଇଛି? ତାଙ୍କର ଲକ୍ଷେ ପାଖାପାଖି ହେବା ଆଜ୍ଞା। ତ ସେ ଲକ୍ଷେ ପାଖାପାଖି ଖର୍ଚ୍ଚ ହେବା, ତ ସେମାନେ କାଣା କାଣା ସବୁ କ୍ଷୟକ୍ଷତି ହେଇଛେ? ଧାନ ମଡ଼ିଆ, ତାପରେ ଯେନ୍ଟା ଆଡବେଷ୍ଟ ରଖା ହେଇଥି, ଛାଁ ହେଇଥିଲା, ସେ ହାଣ୍ଡି କୁଣ୍ଡି ସବୁ, ତାପରେ ଆଡବେଷ୍ଟ ବି ସବୁ ଭାଙ୍ଗି ଯାଇଛେ। ଏବେ ତ ସେ ଆଡବେଷ୍ଟ କିଣବାର୍ ଲାଗି ବି ଆମର ହାତେ ସକ୍ଷମ ନାଇଁ। ଆମେ ତ ବହୁତ ଗରିବ ଲୋକ। ତେଣୁକରି ସରକାର ଏଣୁକରି ଆମେ ସରକାରକେ ଅନୁରୋଧ କରୁଛୁ।